ใช่ป่ะจ้ะช่วยเลี้ยงแม่ชีเดี๋ยวนี้เราไปกันจะว่ากันยังฮะมาไม่ประสงค์จะกินเลยจ้ะฮะใช่ไหมเราเปลี่ยนเนี่ยเลยเอ้าจะไม่ประสงค์ไม่好ตู้สีอะจ้ะแล้วตู้อะไม่รู้เลยยุ่งเนี่ยนี่ไปบาเล่ไม่ได้ฮะฮึไม่ทันยายเลยอะฮะไม่ทันยายฮะซาระต้องมาแล้วအေးထဲကပါတယ်ပတ်စံတွေကိုအကုန်လုံးယူလိုက်ပါငါ့ကိုကူညီပေးပါဟာဒါဆိုရင်ဒုက္ခရောက်နေရပဲကွာဟုတ်ငါတို့မြန်မြန်လက်ပြီးကူညီရမယ်ဟာဒီမင်းမဒီသားနေပြတ်သွားတော့ကွာဘယ်ရောက်သွားလဲမသိဘူးဟေးမင်းကြီးနေဟဟင်းငါလက်ကပြေးလို့မယ်လို့ထင်နေရလားလာကူညီလိုက်ပြလားငါလည်းပြန်လိုက်ပြလားโอจิโอจิตู่เว้ยตู่เว้ยเฮ้ยมีนน่ะกอมมอนเลิกไล่ไปอนัยจีนน่ะหรอล่ะฮะเบยอนัยจีนอ่ะมาเลยเปียตู่อ่ะจนไม่มาเปียตู่ใส่ซู้นี่เลยจนตู่ไอ้เมียนขอเนี่ยอ๋อไม่เข้าป่าวชิไม่เข้าป่าวโหอภิเษกมาดีโหลว่ะไอ้นั้นมีเบยมาถั่วปีบ่มาโจซะเนี่ยถั่วปีอ่ะเนี่ยเต็มเลยอ่ะแม่นเนาะจม้าต้องปัดมาดิจม้าเอาเปลี่ยนหลบไปว่ะเนาะหลบไปอ่ะมั้ยหุล่ะมีอ่ะงาสกาวน้าท่องโหลล่ะมีงาสกาวน้าท่องโหลงามีอะคูโหลเจนดีตรงอ่ะล่ะกว่ะมีเบยมาตั้วบ่มาซินซาเนี่ยงาเนี่ยเบลแท้อ่ะมางาเอาไปอยู่อ่ะมั้ยจ้าล่ะမလို့ပါလေရှင်ကျမတို့အိပ်ပြန်မို့ပေးပါနော်မို့ပေးနိုင်ဘူးကွာဒီမှာပဲနေနော်ဖတ်မပြေးနဲ့ဖတ်ပြေးလို့အသေးတက်ပလိုက်ကြားလားလက်ဆက်တော့ကောင်မလေးဘက်ကစိတ်ဆန္ဒမှာပါပဲနဲ့မင်းဘက်ကနေပြီးတော့အတင်းအဓမ္မခိုးယူပေါင်းသိနေတာပေါ့အေးမင်းလောက်ကမျိုးဒီတိုင်းမထားဘူးထောင်းနေတယ်မြှောက်လာမနေလိုက်ခဲ့ရလားကျုပ်ကိုလွတ်အဲ့ဒါကျုပ်မင်းမှာပြဟဲ့လာသွားမလားရပါလေရပါဒီမှာရမရပါရပါဒါလေးကအမောက်ကိုကြီးထားဆိုဒီပစံနေကောင်လုံးလေးရစ်သွားလိုက်နော်ကျေးဇူးများကြီးပါနော်အဲ့ဆိုအမောက်ကိုတောက်ပြပြပါဟုတ်ပါ